དང་དེ་རིང་ཀ་བོ་ཁྱེར་ཏེ་ན་ང་དང་ལ་དྭགས་རྒྱལ་པོའི་དབུ་བླ་ལ་དྭགས་ཡོངས་ཀྱི་དེ་ནས་སྐྱབས་མགོན་དེ་ནས་བླ་མ་སྟག་ཚང་རིན་པོ་ཆེ་སྐུ་མདུན་ནས་དེ་ནས་ང་དང་འཁྲུངས་སྐར་82པ་རྩིས་ཅིག་དང་རྩིས་ཟེར་ནོག་སྐྱོད་པ་དེ་སྐབས་པ་དེ་ནས་བླ་མ་རིན་པོ་ཆེ་སེ་ང་དང་འོ་ན་དེ་ནས་ཞུ་ལོན་ཅིག་ཀ་བོ་བཀའ་ཡིག་ཞིག་ཕེབས་པ་མཛད་དེ་ན་དེ་བོ་ང་དང་ལ་དྭགས་སེ་ན་ཨ་ཟུག་ཅོ་ན་རྒྱལ་ལ་འདུག་ཟེར་ཏེ་ཁ་ཐོག་ཅིག་མོལ་ཏེ་འདུག་ཁོང་ནས། སྐྱོད་པ་ས་ན་དེ་ནི་དག་ས་ཚགས་པ་ཅང་དེ་ཐོག་ཞུ་མཁན་ཅིག་མ་ནས་མ་ཡོང་སོག་སྐྱོད་པ་དེ་ནི་ངས་དེ་ཐོག་ང་དང་ལ་དྭགས་སེ་ན་གྲོལ་ང་རང་གང་ཐུབ་གྲོལ་རྒྱབ་སྟེ་ཞུན་བསམ་རྒྱུ་དེ་བོ་མ་ཁག་ཅན་ཅིག་ཡང་ཚོར་ཚང་མས་དེ་ནས་སན་ཐུབ་ན་དེ་བོ་རང་སྐལ་བ་ཅན་ཅིག་ཡང་ནག་ཚང་མ་མ་ཡི་བོ་སན་དགོས་ཤེས་ཤིག་སན་ཐུབ་ན་དེ་ནི་རྒྱལ་ལ་ནོག་སན་དགོས་ཤེས་ཅན་ཅིག་ན་ང་དང་ཚང་མ་སན་ཐུབ་ན་ཨ་ཟུག་སྐལ་བ་དང་ལྡན་པ་འགྱུར་ཅེས་ནོག་བསམ་མ་ལ། སྐྱོད་པ་ད་དོན་དག་པོ་དེ་ནི་སྐྱབས་མགོན་མཆོག་གི་དེ་ནི་གསུང་འཕྲིན་ནི་ནང་དེ་ནི་ཅི་རག་ཞུ་ན་དེ་ནི་དེ་རིང་དེ་ནི་ལ་དྭགས་པ་དད་ལྡན་དེ་ནི་སེར་སྐྱ་མང་ཚོགས་ཚང་མས་དེ་ནི་ང་རང་དེ་ནི་ལོ་82ལ་སླེབས་པའི་དེ་ནི་སྐྱེས་སྐར་ཡང་ན་འཁྲུངས་སྐར་དེ་ནི་རྟེན་འབྲེལ་མཛད་སྒོ་མཛད་ཅེས་ལ་དེ་ནི་ཉེ་ཞ་ཚང་མ་ལ་ངའི་ཕྱོགས་ནས་དེ་ནི་སྙིང་ཐག་པ་ནས་དེ་ནི་ཐུགས་རྗེ་ཆེ་ཟེར་ཏེ་ཞུ་ཡོད་མོལ་ཏེ་རག་མ་ཚད་དེ་ནི་ཉེ་ཞ་འོ་ན་འཇུ་ལེ་དང་མཉམ་པོ་ངའི་སེམས་པ་སེམས་བརྩེ་བ་ཆེན་པོའི་ཐོག་ནས་དེ་ནི་ཉེ་ཞ་འོ་ན་འཚམས་འདྲི་བཀྲ་ཤིས་བདེ་ལེགས་གང་ཞུ་ཡོད་མོལ་ལ། དེ་ནི་དག་ས་ང་དེ་ནི་ལོ་ཙ་པིག་མཐོན་པོ་སླེབས་པ་ས་ན་བར་བར་ལ་དེ་ནི་གཟུགས་པོ་ཙ་པིག་མི་བདེ་ཅེས་ཤིག་ཡོང་རག་མ་གཏོགས་པའི་གཞན་སྤྱིར་བཏང་ནས་དེ་ནི་ང་རང་ལུས་སེམས་གཉིས་ཀ་མ་བདེ་པོ་ཐང་པོ་མཉམ་པོ་མ་ནས་ཧུ་ཤར་མཉམ་པོ་ཡོད། དེ་སོང་པ་དེའི་ཐོག་བ་དེ་ནི་ཉེ་ཞ་འོ་ནས་ཐུགས་བརྩེ་མཛད་དགོས་ཤེས་མེད་མོལ་ཏེ་རག་དེ་ནས་ང་དང་ལས་དབང་གི་རྐྱེན་པས་དེ་ནས་ང་དང་ངུན་ཨ་བོ་ཕན་ཚུན་དེ་ནས་ཐག་རིང་མོ་ཡོད་ནའང་ང་དང་ངུན་ཐག་རིང་མོ་འདུག་སྟེ་ཡོད་ནའང་དེ་ནས་ཉེ་ཞ་ཚང་མ་དེ་ནས་དུས་དང་རྣམ་པ་ཀུན་ཏུ་ངའི་སེམས་མའི་ནང་ང་དུས་དང་རྣམ་པ་ཀུན་ཏུ་ཉེ་ཞ་ཡོད་མོལ་ལ། དེ་ནས་གསུངས་པ་ས་ན་ང་རང་ཡིན་ན་ཡང་འོ་ད་སྤྱིར་བཏང་ནས་རྒྱལ་བའི་བསྟན་པ་དར་ཞིང་རྒྱས་ལ་ཡུན་རིང་དུ་གནས་པ་དང་། དེ་ན་ཙོགས་ས་བསྟན་འཛིན་གྱི་སྐྱེས་བུ་དམ་པ་གང་ན་བཞུགས་པ་རྣམས་ཀྱི་སྐུ་ཚེ་བརྟན་ཅིང་ཐུགས་བཞེད་ལྷུན་གྱིས་འགྲུབ་པ་དང་། དེ་ནས་དེང་སང་དེ་ནས་མདང་དེ་རིང་དེ་ནས་རྒྱལ་ཁབ་ཀུན་ལ་ཁྱབ་པའི་ཡོད་མཁན་ནི་ནད་ཡམས་དང་དམག་འཁྲུག་སོགས་དེ་ནས་དེ་ཀུན་དུས་སྙིགས་མའི་ཨི་ཐོག་སེ་རྐྱེན་ངན་པ་ཀུན་དེ་ནས་མགྱོགས་པ་ནས་མགྱོགས་པ་ཞི་ཅེས་དང་འགྲོ་བ་སེམས་ཅན་རྣམས་བདེ་སྐྱིད་ཀྱི་དཔལ་ལ་ལོངས་སྤྱོད་ཐུབ་པ་དང་། དེའི་ནང་ནས་དེ་ནས་ང་ལ་དྭགས་པ་དེ་ནས་སྐྱ་སེར་མང་ཚོགས་དེ་ནས་ཚང་མས་དེ་ནས་རྐྱེན་ངན་བར་ཆད་ཐམས་ཅད་ཞི་བ་དང་དེ་ནས་ཆོས་མཐུན་གྱི་བསམ་དོན་ཆོས་བཞིན་དུ་འགྲུབ་པའི་སྨོན་ལམ་ངས་རྒྱབ་དང་རྒྱབ་བཞིན་པ་ཡོད་མོལ་ལ། དེ་ནས་བྱང་ཆུབ་སེམས་མཆོག་རིན་པོ་ཆེ་མ་སྐྱེས་པ་ན་སྐྱེ་གྱུར་ཅིག་སྐྱེ་བ་ཉམས་པར་མེད་པ་ཡང་། གོང་ནས་གོང་དུ་འཕེལ་བར་ཤོག་གསུངས་མཁན་ནང་བཞིན་དེ་ནས་ང་དང་ངི་ལས་ཆེ་ཆུང་ཀ་ཟུག་ཞིག་ཅོ་ནའང་དེ་ནས་ང་དང་སེམས་པ་བཟང་པོ་ཁུར་ཏེ་ཅོ་དགོས་ཤེས་པོ་མ་ཁག་ཅན་ཅིག་ཡིན་ནོག་མོལ་ལ་རག་དེ་སོང་པ་ཚང་ཚང་མས་བསམ་པ་བཟང་པོ་མཉམ་པོ་དགེ་བའི་ལས་མང་པོའི་སང་མང་པོ་དེ་ནས་མཛད་ཅེས་ལ་ངས་ཞུ་བ་ཕུལ་ལ་ཡོད། དེ་སོང་པ་དེ་ན་ཙོགས་ས་དེ་ནས་ཉེ་ཞ་ཚང་མས་དེ་ནས་སྐུ་གཟུགས་གང་དེ་ནས་བཀའ་དར་མཛད་ཟེར་དེ་ནས་ཞུ་བ་ཕུལ་ལ་ཡོད་མོལ་ལ། དེ་ནས་ཚང་མ་དེ་ནས་ཕན་ཚུན་ཨ་བོ་ཡོ་བ་དེ་ནས་འཆམ་པོ་མཉམ་པོ་དེ་ནས་གཅིག་ཕན་གཅིག་གྲོགས་མཛད་དེ་གཅིག་དང་གཅིག་ག་རོགས་རམ་མཛད་དེ་དེ་ནས་ཉེ་ཞ་ཚང་མ་མཛད་གཅིག་ཕན་གཅིག་གྲོགས་མཛད་ཅེས་སེ་དེ་ནས་ངས་རེ་བ་ཞུ་ཡོད་ཉེ་ཞ་འོ་ན་མོལ་ལ། མ་འོངས་པར་དེ་ནས་སངས་རྒྱས་ཀྱི་བསྟན་པ་དང་དེ་ན་ཙོགས་ས་འགྲོ་བ་རིགས་དྲུག་དང་དེའི་ནང་ནས་ལ་དྭགས་སི་སྐྱ་སེར་མང་ཚོགས་སི་ཞབས་ཕྱི་དེ་ནས་ཞུ་ཐུབ་ཅེས་སེ་ངས་ང་རང་ཡིན་ན་ཞུ་ཐུབ་ཅེས་སེ་དེ་ནས་སྨོན་ལམ་བཟང་པོ་དེ་ནས་ང་རྒྱབ་དང་རྒྱབ་བཞིན་པ་ཡོད་མོལ་ལ། དེ་ནས་ཚང་མ་ལ་ཇུ་མེ་ཁ་དེ་ནས་ཐུགས་རྗེ་ཆེ་ཟེར་ཏེ་འུ་ཟུག་ཞིག་དེ་ནས་ང་དང་ཁོང་དེ་ནས་ཞུ་ལོན་པོ་འུ་ཟུག་ཞིག་རག་ཇུ་ལེ།